པོ་ཞིག་ཡོད་པའི་ནང་ནས་དེ་ནས་ཚང་མའི་སང་ཆེ་ཤོས་པོ་དེ་ནས་ག་བོ་ང་ཏང་ཧེ་མི་ཚེས་བཅུ་ཞུས་ཏེ་དེ་ནས་ལོ་མ་མང་པོ་ཞིག་ནས་ཕར་ལ་དེ་ནས་དག་ས་ཚོགས་པ་དེ་ནས་མཛད་དེ་ཅིག་དང་བཞུགས་ཏེ་ཡིན་ནོག། དེ་ནས་འདི་བོ་དེ་ནས་གཙོ་བོ་བོ་ཅི་ཡིན་ཞུས་ན་དེ་ནས་སྤྱིར་བཏང་ལ་དྭགས་དང་སྒྲིག་རིམ་དེ་ནས་མང་པོ་ཞིག་ཡོད་པའི་ནང་ནས་ཁ་ཤིག་དེ་ནས་ང་ཏང་ཡིན་དེ་ནས་ཡང་ཅི་ཞུ་དགོས་ཤ་བླ་མ་རྒྱལ་བ་གོང་མ་རྣམ་པ་དེ་ཟུག་ལ་ཌེ་ཌི་ཀེཊ་མཛད་ཅེས། ཡང་ཁ་ཤིག་ཡང་ལ་དྭགས་སི་རིག་གཞུང་དང་དེ་ཟུག་གི་སྐོར་ལ་ཌེ་ཌི་ཀེཊ་མཛད་ཅེས་དེ་ཟུག་གི་སྐོར་ལ་མང་པོ་ཞིག་ཡོད་ཀྱག། དེ་ནས་འི་བོ་དེ་ནས་གཙོ་བོ་བོ་ཅི་ཡིན་ཞུས་ན་ང་ཏང་ཡིན་ཨུ་རྒྱན་གུ་རུ་རིན་པོ་ཆེ་ཞུས་ན་ཡང་ན་ང་ཏང་སཾསྐྲྀཏ་ནང་གུ་རུ་པདྨ་སམ་བྷ་བ་ཞུ་བ་ནོག། དེ་ནས་ཀ་བོ་དེ་ནས་ང་ཏང་ཡིན་ད་སེ་ཀེནཌ་བུདྡྷ་ཞུས་ཏེ་ང་ཏང་སངས་རྒྱས་གཉིས་པ་ཙོགས་ཤིག་སངས་རྒྱས་ཤཱཀྱ་ཐུབ་པའི་སྟེང་ནས་དེ་ནས་སངས་རྒྱས་གཉིས་པ་ཙོགས་ཤིག་ག་ང་ཏང་ནང་པ་ཡོངས་ཀྱི་འདི་ནང་ནས་ཀྱང་དེ་ནས་གསང་སྔགས་རྡོ་རྗེ་ཐེག་པ་དེ་ནས་ཉམས་ལེན་བཅོ་མཁན་ཀུན་ནས་དེ་ནས་གུ་རུ་པདྨ་སམ་བྷ་བ་བོ་དེ་ནས་མ་ན་ང་ཏང་ཅིག་བཀའ་དྲིན་ཅན་ཅིག་གྱུར་ར་ནོག། དེ་ནས་ཧི་མ་ལ་ཡའི་རི་ལྗོངས་ན་དེ་ནས་འདི་ནང་ནས་ལ་དྭགས་ཙོགས་ཤིག་ལ་ཡིན་ན་དག་ས་ང་ཏང་ཅི་ཞུ་དགོས་ཤེས་སུ་ནོག་ཕོ་དཀར་ལ་སོགས་པའི་དེ་ནས་འདི་ཟུག་ལ་ཡང་གུ་རུ་རིན་པོ་ཆེ་གི་གནས་མང་པོ་ཞིག་མཇལ་རྒྱུ་ཡོད་ཀྱག། དེ་ནས་དེ་རིང་གི་དེ་ནས་གཙོ་བོ་དུས་ཆེན་པོ་དེ་ནས་གུ་རུ་རིན་པོ་ཆེ་དེ་ནས་ཁོང་ཡིན་དེ་ནས་འཁྲུངས་སྐར་དུས་ཆེན་ཞུས་ན་འགྲིག་ག་ནོག། དེ་ནས་བརཐ་ཨེ་ནི་བར་སི་རི་ཞུས་ན་འགྲིག་ནོག། དེ་ནས་ཁོང་ཡིན་དེ་ནས་དེ་ཁ་དེ་ནས་བརྩི་སྲུང་ཞུ་ཅེས། དེ་ནས་ཁོང་ང་དེ་ནས་བརྩི་བ་དང་གུས་པ་དེ་ནས་ཞུ་ཅེས་སི་ཚུལ་ཚིག་ཀ་ཙོགས་ཤིག་ནང་ཁོ་བ་དེ་ནས་དག་ས་ཧེ་མི་ཚེས་བཅུ་ཟེར་མཁན་པོ་དེ་ནས་དེ་ཟུག་ཞིག་ཡིན་ནོག། དེ་ནས་འདི་པོ་དེ་ནས་འདི་ནང་ཁོ་བ་དེ་ནས་འཆམ་ཙོགས་ཅི་ཅི་ཡོད་མཇལ་རྒྱུ་ཡོད་དེ་ནོག་ཟེར་ན་ད་ང་ཏང་གཙོ་བོ་གུ་རུ་མཚན་བརྒྱད་ཞུས་ཏེ་ག་བོ་གུ་རུ་རིན་པོ་ཆེ་ཁོ་རང་དེ་ནས་ཨེཊ་མེ་ནི་ཕེསི་ཊེ་ཤན་ཞུ་ཡ་ནོག། གུ་རུ་རིན་པོ་ཆེ་དེ་ནས་ཁོ་རང་དེ་ནས་ཚུལ་མི་འདྲ་མི་འདྲ་བ་དེ་ནས་བར་བར་ལ་དྲག་པོ་བར་བར་ལ་ཞི་བ་བར་བར་ལ་ང་ཏང་པིས་ཕུལ་རེཐ་ཕུལ་ཞུ་མཁན་ནང་བཞིན་ལ་མང་པོ་ཞིག་ཡོད་ཀྱག། དེ་ཚང་མ་དེ་ནས་རང་རང་སོ་སོ་ཡི་དེ་ནས་ཕོརམ་སོ་སོ་ཞིག་ནང་ཁོ་བ་ཡིན་ཅེས་གུ་རུ་རིན་པོ་ཆེའི་སྐུ་གསུང་ཐུགས་ཡིན་ན་ཡང་དེ་ནས་ཡང་རྣམ་པ་མི་འདྲ་བ་མང་པོའི་ནང་དེ་ནས་འཆམ་བག་ཆོ་མ་མཛད་ཅེས། དེ་ནས་འདི་དང་མཉམ་པོ་མཉམ་པོ་དེ་ནས་ང་ཏང་ཡིན་དེ་ནས་དོན་བརྒྱུད་དཔལ་ལྡན་འབྲུག་པའི་དེ་ནས་སྲུང་མ་དེ་ནས་ཆོས་སྐྱོང་སྲུང་མ་ག་བོ་ང་ཏང་པྲོ་ཊེག་ཊར་དྷརྨ་པྲོ་ཊེག་ཊར་ཞུ་ཡ་ནོག། དེ་ནས་མང་པོ་ཞིག་གི་དེ་ནས་ཡང་འཆམ་མང་པོ་ཞིག་དེ་རིང་ཐོ་རེ་ནས་ཐོ་རེ་ཡང་མཇལ་རྒྱུ་ཡོད་ཀྱག། དེ་ཟུག་ཞིག་དེ་ནས་ཞག་གཉིས་པོ་ཡིན་ནོག། དེ་ནས་གཙོ་བོ་བོ་ངས་ད་ཅི་གོང་ལ་ཞུ་མཁན་ནང་བཞིན་ལ་ཨུ་རྒྱན་གུ་རུ་རིན་པོ་ཆེ་དེ་ནས་ཌེ་ཌི་ཀེཊ་ཞུས་ན་མི་འདུག། ཁོང་གུས་པ་དང་བརྩི་བ་དེ་ནས་མཉམ་པོ་མཉམ་པོ་དེ་ནས་ང་ཏང་ལ་དྭགས་ཡུལ་ལ་དེ་ནས་ཡི་དེ་ནས་འཆམ་དང་དེ་ཟུག་མཛད་དེ་དེ་ནས་ཨུ་རྒྱན་གུ་རུ་རིན་པོ་ཆེ་ཡི་དེ་ནས་ཐུགས་རྗེ་བྱིན་རླབས་ལ་བརྟེན་ཏེ་ལ་དྭགས་ལ་ང་ཏང་ཆར་ཆུ་དུས་སུ་འབབ། ལོ་ཕྱུགས་རྟག་ཏུ་ལེགས། དེ་ནས་ང་ཏང་མདང་དེ་རིང་ཙོགས་ཤིག་ལ་ད་ནད་ཡམས་དང་དེ་ཟུག་མང་པོ་ཡོད་ཀྱག། ད་ན་ནིང་གཞེས་ནིང་ང་ཏང་ལོ་གཉིས་ཙོགས་ཤིག་ཨི་ཙམ་རྒྱས་པ་ཞིག་ཡང་མཛད་མ་ཐུབ་ཡིན་ནོག། དེ་ད་ལོ་ང་ཏང་མ་ན་རྒྱས་པ་ཞིག་མཛད་དགོས་ཤེས་ཁག་ཆེན་འདུག་བསམ་མ་ན་ཅི་ཟེར་ན་ང་ཏང་ཡུལ་ཨ་མའི་ཕི་ཡ་ནད་ཡམས་དང་དེ་ཟུག་གི་དེ་ནས་རྐྱེན་ངན་བར་ཆད་མི་ཡོང་ཞིག་ཕི་ཡང་མ་ན་དེ་ནས་ཁག་ཆེན་ཡིན་ནོག་བསམ་མ་རག། སོང་པ་སང་ང་ཏང་ཡི་དེ་ནས་ཡུལ་ལི་ཞི་བདེ་ཕི་ཡང་དང་དེ་ནས་སྤྱིར་འཛམ་བུ་གླིང་གི་ཞི་བདེ་འདི་ནང་ནས་དམིགས་བསལ་དུ་དེ་ནས་ལ་དྭགས་སུ་ཡོད་པའི་འགྲོ་བ་རིགས་དྲུག་སེམས་ཅན་ཚང་མས་དེ་ནས་མི་གཅིག་པོ་མ་ཡིན་པ་རྟ་བོང་བུ་བ་ལང་ཚང་མ་ལ་དེ་ནས་ས་གཞི་སྟོན་གྱི་ཚང་མ་ལ་དེ་ནས་ཕན་ཐོགས་ཡོང་ཅེས་སི་དེ་ནས་རེ་བ་དང་སྨོན་ལམ་འདི་ཟུག་ཞིག་ནོག། དེ་ནས་ཅི་ཞུ་དགོས་དེ་ནས་འདི་པོ་དེ་ནས་དེ་རིང་ཚེས་པ་10་དང་དེ་ནས་ཐོ་རེ་ཚེས་པ་11་ཞུས་ཏེ་དེ་ནས་འདི་ཟུག་ཡིན། དེ་ནས་ད་ལན་དེ་ནས་མ་ང་ཏང་ཅི་ཞུ་དགོས་ཤེས་སུ་ནོག། སྐུ་མགྲོན་པ་ཞུ་ན་མི་འདུག། དེ་ནས་སུ་ཚང་མ་མ་མང་པོ་ཞིག་ག་སྐྱོད། དེ་ནང་ནས་གཙོ་བོ་དེ་ནས་ང་ཏང་སྐྱབས་རྗེ་ཁྲིག་སེ་རིན་པོ་ཆེ་ཡང་དེ་ནས་ད་ལན་ཡི་ག་དེ་ནས་སྐུ་མགྲོན་གཙོ་བོའི་ཚུལ་ལ་ཐུགས་ས་མཛད་དེ་དེ་ནས་མ་ན་ང་ཏང་ཅི་ཚང་མའི་ནང་ཁོ་བ་དེ་ནས་གཞུང་གི་དཔོན་ཁག་ལྷན་རྒྱས་ཚང་མ་ཕེབས་ཏེ་དེ་ནས་ང་ཏང་བདེན་པ་དེ་ནས་ལ་དྭགས་ནང་ང་ཏང་ཡི་དེ་ནས་ཅི་ཞུ་དགོས་ཤེས་སུ་ཆོས་ལུགས་ཆོས་བརྒྱུད་མཐུན་སྒྲིལ་དབྱེ་བ་མེད་པ་ང་ཏང་ཚང་མ་དགའ་དགའ་སྐྱིད་སྐྱིད་དང་མཉམ་པོ་དེ་ནས་ད་ལོའི་ཚེས་10་པོ་མ་རྒྱལ་ལ་དང་མཉམ་པོ་བརྩི་སྲུང་ཞུ་ཅེས་སོང་། དེ་ཕི་ཡ་ངའི་མི་མང་ཚང་མ་ལ་བཀྲ་ཤིས་བདེ་ལེགས།